အားလုံးသာလီစွပါ။ ရခိုင်ပြည်တွင်းမှာ အာရက္ခတပ်တော်၏ ထိုးစစ်ဆင်မှုတိနှင့်တတူ တိုက်ပွဲတိ ပြင်းထန်နီစွာရေ 2 နှစ်ကျော်ကြာလည်ပင် ဖြစ်ပါရေ။ ရခိုင်အရေးနှင့်ပတ်သက်လို့ နိုဝင်ဘာ 17 ရက်ကနေ 23 ရက်နေ့အထိ တပတ်အတွင်း ထူးခြားချက်တိကို ကျွန်တော် အောင်မွန်းနှင့်တတူ အကျွမ်း မြင့်မြတ်နိုးတို့က ဖတ်ပြပေးလောက်ဖို့ ဖြစ်ပါရေ။ တိုက်ပွဲပြင်းထန်လာစွာကြောင့် ကျောက်ဖြူဒေသခံ 2000 ကျော် အရေးပေါ် နေရပ်စွန့်ခွာ ထွက်ပြေးတိမ်းရှောင်ခရပါရေ။ ရခိုင်ပြည် ကျောက်ဖြူမြို့နယ်မှာ စစ်ကောင်စီနှင့် အာရက္ခတပ်တော်တို့က တိုက်ပွဲပြင်းထန်လာမှုတိကြောင့် ရွာ 17 ရွာက ဒေသခံ 2000 ကျော်ရေ အရေးပေါ် စစ်ဘေးတိမ်းရှောင်နေကြရရေလို့ စစ်ဘေးရှောင်အရေး ကူညီပေးနေရေ Trouble Team အဖွဲ့က သိရပါရေ။ စစ်ကောင်စီရေ နိုဝင်ဘာအစောပိုင်းက စတင်မနာ သန်းချောင်း၊ ဂေါ်တူနှင့် ရသေ့တောင်ကျေးရွာတိကို ထိုးဖောက်လာစွာကြောင့် အနီးနားက ချောင်းဖျား၊ ချောင်းဝ၊ ချောင်းမြောင် စရေ ကျေးရွာပေါင်း 17 ရွာက ဒေသခံတိရေ ဆောင်ဘုတ်၊ စပါးထားနှင့် မောင်းရမ်း တိန်းနယ် ကျေးရွာတိဖက်ကို စစ်ဘေးတိမ်းရှောင်နေကြရစွာ ဖြစ်ပါရေ။ လက်ဟိ စစ်ဘေးရှောင်လာရရေ လူတိရေ နေထိုင်ရေး၊ စားနပ်ရိက္ခာ၊ သောက်သုံးရေနှင့် ဆေးဝါး အရေးပေါ်အကူအညီတိ လိုအပ်နေရေလို့ Trouble Team အဖွဲ့က သိရပါရေ။ ယင်းအပြင် စစ်ဘေးရှောင်လာရေ လူတိထဲမှာ မွေးကင်းစ အချေငယ်တိ၊ ကိုယ်ဝန်ဆောင်တိလည်း ပါလာစွာကြောင့် နို့မှုန့်၊ အချေအသုံးဆောင်ပစ္စည်းတိ၊ ဆေးဝါးနှင့် ဖရီးဇာ အစားအစာတိ လိုအပ်နေမနာ အမျိုးသမီးတိအတွက်လည်း လစဉ်သုံးပစ္စည်းတိ လိုအပ်ချက် ဟိနေပါရေ။ ကျောက်ဖြူမြို့နယ်မှာ တိုက်ပွဲဖြစ်ပွားစွာနှင့်တတူ စစ်ကောင်စီ၏ ရီဗြောင်လက်နက်ကြီး၊ လေကြောင်း၊ ဒရုန်း စရေ ဝေဟင်တိုက်ခိုက်မှုတိ ပိုလုပ်လာစွာကြောင့် ဒေသခံတိရေ အသက်အန္တရာယ် လုံခြုံမှုကင်းမဲ့နေကြရပါရေ။ လက်ဟိ ကျောက်ဖြူမြို့နယ်မှာ ရသေ့တောင်၊ မောင်းပြောင်နှင့် ချောင်းဖျားကျေးရွာအနီးတို့မှာ တိုက်ပွဲတိ ဟိနေမနာ စစ်ကောင်စီက မြေပြင်အင်အား အလုံးအရင်းအပြင် လေကြောင်းပစ်ကူတိကိုပါ အသုံးပြုမနာ ထိုးဖောက်နေပါရေ။ ကျောက်ဖြူမြို့နယ်မှာ စစ်ကောင်စီနှင့် AA တို့ ဖေဖော်ဝါရီလကုန်ပိုင်းကစလို့ တိုက်ပွဲဖြစ်ပွားနေစွာ ဖြစ်ပနာ တိုက်ပွဲတိကြောင့် လက်ဟိမှာ စစ်ဘေးရှောင်ဦးရေ 23700 ကျော်အထိ ဟိနေရဖြစ်တယ်လို့ Trouble Team အဖွဲ့၏ အချက်အလက်တိအရ သိရပါရေ။ ရခိုင်ရေပိုင်နက်ထဲမှာ တရားမဝင် ငါးခိုးဖမ်းရေ ဘင်္ဂလားဒေ့ရှ်နိုင်ငံသား 16 ယောက်ကို AA က ဖမ်းဆီးခပါရေ။ ရခိုင်ပြည် မောင်တောမြို့နယ်အတွင်း တရားမဝင် ဝင်ရောက် ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား 16 ယောက်ကို နိုဝင်ဘာ 18 ရက်က အာရက္ခတပ်တော် AA ကင်းခြေစောင့် လုံခြုံရေးတပ်ဖွဲ့ဝင်တိက ထပ်ပနာ ဖမ်းဆီးခရေလို့ သိရပါရေ။ နိုဝင်ဘာ 18 ရက်နေ့ မိုးထားဖက် 7 နာရီ 15 မိနစ်မှာ မောင်တောမြို့နယ် သံဝန်ချောင်း မွတ်စလင်ရွာဘက်အနီး ကမ်းစပ်မှာ ငါးခိုးဖမ်းနေရေ ဘင်္ဂလားဒေ့ရှ်နိုင်ငံသား ခြောက်ယောက်ပါ စက်လှေတစ်စီးကို အာရက္ခတပ်တော်က ဖမ်းဆီးခစွာ ဖြစ်ပါရေ။ ယင်းချင့်အပြင် ချင်္ခါလီနှင့် ဒုံးပိုက်ကြားက ကမ်းစပ်မှာ ငါးခိုးဖမ်းနေရေ ငါးဖမ်းသမား 10 ယောက်ပါ စက်လှေတစ်စီးကိုလည်း နိုဝင်ဘာ 18 ရက်နေ့ မိုးထားဖက် 9 နာရီ 50 လောက်က ထပ်ပနာ ဖမ်းဆီးခရေလို့ သိရပါရေ။ လက်ဟိမှာ ဖမ်းဆီးထားရေ ငါးဖမ်းသမား 16 ယောက်ကို အရေးယူဆောင်ရွက်နိုင်ဖို့ အာရက္ခတပ်တော်က ထိန်းသိမ်းစစ်ဆေးနေရေလို့ သိရပါရေ။ ရခိုင်ရေပိုင်နက်အတွင်း တရားမဝင် ငါးခိုးဖမ်းရေ ဘင်္ဂလားဒေ့ရှ်နိုင်ငံသားတိကို အာရက္ခကင်းခြေစောင့် လုံခြုံရေးတပ်ဖွဲ့တိက ဆက်တိုက်ဖမ်းဆီးနေပနာ အရေးယူထိန်းသိမ်းစွာ ဘင်္ဂလားဒေ့ရှ် အာဏာပိုင်တိဘက်ကို ပြန်ပနာ လွှဲပေးစွာတိ ပြုလုပ်နေပါရေ။ တပတ်အတွင်း ရခိုင်က မြို့နယ်သုံးခုကို စစ်ကောင်စီ လေကြောင်းနှင့် ဗုံးကြဲတိုက်ခိုက်ခပါရေ။ နိုဝင်ဘာ 17 ရက်ကနေ 23 ရက်အထိ တပတ်အတွင်း ရခိုင်ပြည်အတွင်းက ဂွ၊ ကျောက်ဖြူ၊ မြောက်ဦးမြို့နယ်တိကို စစ်ကောင်စီ လေကြောင်းနှင့် ဗုံးကြဲတိုက်ခိုက်ခစွာကြောင့် အချေအပါအဝင် ဒေသခံ လေးယောက်သေပနာ ခြောက်ယောက် ဒဏ်ရာရဟိခရေလို့ DMG စာရင်းအရ သိရပါရေ။ နိုဝင်ဘာ 21 ရက်က ဂွမြို့နယ် ကျိန္တလီမြို့ အမှတ် 1 ရပ်ကွက်ကို ဗုံးကြဲခစွာကြောင့် အသက် 7 နှစ်အရွယ် မောင်ချမ်းဘုန်းသက်မှာ ဗုံးစထိမှန် သေဆုံးခရပနာ သက်ကြီးပိုင်း အမျိုးသမီးတစ်ယောက်နှင့် အမျိုးသားနှစ်ယောက် ဒဏ်ရာရဟိခပါရေ။ နိုဝင်ဘာ 20 ရက်ကလည်း မြောက်ဦးမြို့ ဗုံးတပ်ကျေးရွာအနီးဝန်းကျင်ကို ဗုံးနှစ်လုံးကြဲချတိုက်ခိုက်ခစွာကြောင့် နွားနှစ်ကောင် သေဆုံးခရပါရေ။ ယင်းအပြင် နိုဝင်ဘာ 17 ရက်ကလည်း ကျောက်ဖြူမြို့နယ် တောင်ငူကျေးရွာနှင့် အလယ်ရွာသစ်ကျေးရွာကို စစ်ကောင်စီ ဗုံးကြဲမှုကြောင့် အသက် 16 နှစ်အရွယ် အမျိုးသမီးတစ်ယောက်အပါအဝင် အမျိုးသမီးသုံးယောက် သေဆုံးခရပနာ နောက်ထပ် အသက် 15 နှစ်အရွယ် အမျိုးသမီးငယ်နှစ်ယောက်နှင့် အမျိုးသားသုံးယောက် ဒဏ်ရာရဟိခပါရေ။ စစ်ကောင်စီရေ အရပ်သားတိ နေထိုင်နေရေ နေရာတိကို ပစ်မှတ်ထားတိုက်ခိုက်နေပနာ အထူးသဖြင့် အချေသူငယ်တိနှင့် အမျိုးသမီးတိမှာ ထိခိုက်သေဆုံးမှု မြင့်တက်လာနေပါရေ။ အပြည်ပြည်ဆိုင်ရာ ဓလေ့ထုံးတမ်းဥပဒေအရ စစ်ရေးနှင့်မသက်ဆိုင်ရေ အရပ်သားနေထိုင်ရေ နေရာတိကို ကာကွယ်ပေးဖို့ ဖော်ပြထားကေလည်း စစ်ကောင်စီရေ စစ်ပွဲဆိုင်ရာဥပဒေတိကို လိုက်နာစွာမဟိဘဲ လူ့အခွင့်အရေးတိကို ဆက်တိုက်ကျူးလွန်လို့ ဟိနေပါရေ။ ရခိုင်မှာ နိုဝင်ဘာ တစ်လအတွင်း စစ်ကောင်စီ၏ ပစ်ခတ်တိုက်ခိုက်မှုတိကြောင့် အချေတိအပါအဝင် ထိခိုက်သေဆုံးရေလူ 75 ယောက်ထက်မနည်း ဟိလာရေလို့ DMG ကောက်ယူထားရေ စာရင်းအရ သိရပါရေ။ မောင်တောမှာ မွတ်စလင်တစ်ယောက် ကျွဲကျောင်းနေအချိန် မိုင်းနင်းမိပနာ ခြေထောက်တစ်ဖက် ပြတ်ခပါရေ။ ရခိုင်ပြည် မောင်တောမြို့နယ် ငန်းချောင်းမြောက်ကျေးရွာက မွတ်စလင်အမျိုးသားတစ်ယောက်စွာ မိုင်းနင်းမိပနာ ခြေထောက်တစ်ဖက် ပြတ်ထွက်ခရေအထိ ပြင်းထန်ဒဏ်ရာ ဟိခရေလို့ သိရပါရေ။ အသက် 55 နှစ်အရွယ် ဦးအဘူလာရှိန်ဟာ နိုဝင်ဘာ 17 ရက် ညစာပိုင်းမှာ ငန်းချောင်းမြောက်ဖက်ရွာက ကျွဲတမားရွာ ဟိုဘက်မှာ ကျွဲကျောင်းနေအချိန် မြေမြှုပ်မိုင်းနင်းမိခစွာ ဖြစ်ပါရေ။ မိုင်းနင်းမိစွာကြောင့် ဦးအဘူလာရှိန်စွာ ပ ဗိုက်ဖက်ခထောက် ပြတ်ထွက်လာခပြီးကေ လဟိန်းမှာ အရေးပေါ် ဆေးဝါးကုသမှု ခံယူနေရတယ်လို့ သိရပါရေ။ ယင်းမှိုင်းကြောင့် မွတ်စလင်လက်နက်ကိုင်အဖွဲ့တိ ထောင်ထားရေမှိုင်း ဖြစ်တယ်လို့ ဒေသခံတိက ပြောဆိုကေစွာပါ။ ရခိုင်မှာ မြေမြှုပ်မိုင်းအန္တရာယ်ကြောင့် ဒေသခံတိအတွက် ခြိမ်းခြောက်မှုတစ်ခု ဖြစ်နီပနာ အထူးသဖြင့် လယ်ယာနှင့် တောတောင်ကို အမှီပြု လုပ်ကိုင်စားသောက်နေကေသူတိကြောင့် ယင်းအန္တရာယ်ကို ပိုလို့ ကြုံတွေ့နေရပါရေ။ လီကြောင်းအန္တရာယ်ကို စိုးရိမ်ပနာ ရသေ့တောင်ဒေသခံတချို့ ယာယီနေရာ ပြောင်းရွေ့နေထိုင်ခကေပါရေ။ ရခိုင်ပြည် ရသေ့တောင်မြို့နယ်က ဒေသခံတိရေ လီကြောင်းအန္တရာယ်ကို ရှောင်တိမ်းဖို့ နိုဝင်ဘာ တတိယပတ်အတွင်း ယာယီနေရာ ပြောင်းရွေ့နေထိုင်ခကေတယ်လို့ သိရပါရေ။ နိုဝင်ဘာ 15 ရက်က ရသေ့တောင်မြို့နယ် ဘထလီကျေးရွာနှင့် နွားတင်းကုတ်ကျေးရွာကို စစ်ကောင်စီက လေကြောင်းတိုက်ခိုက်ခစွာကြောင့် ဒေသခံငါးယောက် သေပနာ ခြောက်ယောက် ဒဏ်ရာရဟိန်းခရေလို့ AA က ထုတ်ပြန်ပါရေ။ ယင်းနောက်ပိုင်း လေကြောင်းတိုက်ခိုက်ခံရရေ ရွာအနီးနားက ထွန်းရဝေ၊ ဘထလီ၊ စံဂၤ၊ ညောင်ပေါင်လှ၊ အလယ်ရွာ၊ စပါးထ၊ နွားတင်းကုတ်၊ ကြိမ်သာ စရေ ကျေးရွာတိက ဒေသခံတိရေ စိုးရိမ်ထိတ်လန့်မှုတိကြောင့် တိမ်းရှောင်နေကေရရေလို့ သိရပါရေ။ ပြီးခရေ နိုဝင်ဘာ 8 ရက်ကလည်း ရသေ့တောင်မြို့နယ် ကြိမ်သာကျေးရွာနှင့် ရွာနီးစပ်ဖြစ်တဲ့ ပုဏ္ဏားကျွန်းမြို့နယ် ကျောက်သံခွင်ကျေးရွာကို စစ်ကောင်စီက ဗုံးကြဲခစွာကြောင့် ဒေသခံနှစ်ယောက် သေပနာ လေးယောက် ဒဏ်ရာရဟိန်းခပါရေ။ စစ်ကောင်စီရေ အာရက္ခတပ်တော် ထိန်းချုပ်ရာ မြို့နယ်တိကို လေကြောင်းတိုက်ခိုက်စွာတိ မကြာမကြာ ပြုလုပ်လာနီစွာကြောင့် အရှေ့တိအပါအဝင် အရပ်သား ထိခိုက်သေဆုံးရေ လူအရေအတွက် မြင့်တက်လာပနာ ဒေသခံတိရေ စိုးရိမ်ကြောက်လန့်မှုတိနှင့် နေထိုင်နေကေရပါရေ။ ယင်းနောက်ပိုင်းကစလို့ ထွန်းရဝေရွာသားတိရေ ရွာအတွင်းမှာ မနေထိုင်ရဲစွာကြောင့် နီးစပ်ရာ တခြားကျေးရွာတိက ဆွေမျိုးနေအိမ်တိ၊ ကားလမ်းမဘေး ဥယျာဉ်ခြံမြေ၊ စိုက်ခင်းတိမှာ ယာယီနေထိုင်ကေပနာ ယနေ့အထိ နေရပ်မပြန်နိုင်ကေသီလို့ သိရပါရေ။ စစ်ကောင်စီရေ ရခိုင်ပြည်အတွင်း လက်နက်ကြီး လေကြောင်းတိုက်ခိုက်မှု အရှိန်မြှင့် လုပ်ဆောင်နေပြီးကေ အရပ်သား ထိခိုက်သေဆုံးစွာရေ နေ့စဉ်ဆိုရေပင် တိုးလာနေပါရေ။ ARSA အန္တရာယ်ကြောင့် နေရပ်စွန့်ခွာနေကေတဲ့ မြို့လေးမြို့တိ အကူအညီလိုအပ်နေပါရေ။ ရခိုင်ပြည် မောင်တောမြောက်ပိုင်းမှာ မွတ်စလင်လက်နက်ကိုင် ARSA အဖွဲ့အန္တရာယ်ကြောင့် နေရပ်စွန့်ခွာ တိမ်းရှောင်နေကေတဲ့ မြို့လေးမြို့တိကြောင့် လဟိန်းမှာ နေထိုင်စားသောက်ရေး အခက်ကြုံနေကေရရေအတွက် အကူအညီတိ လိုအပ်နေရေလို့ သိရပါရေ။ မောင်တောမြို့နယ်မြောက်ပိုင်း ဒုံညို၊ အထက်အင်းချောင်း၊ အောက်အင်းချောင်း၊ ငတပ်၊ ပျာရီ စရေ ကျေးရွာကိုးရွာက ဒေသခံ 1500 လောက်စွာ နယ်စပ်တိုက်ပွဲတိနှင့် ARSA အန္တရာယ်ကြောင့် ဘေးကင်းရာကို ရွှေ့ပြောင်းနေထိုင်ကေရစွာပါ။ လဟိန်းမှာ သူရို့စွာ မောင်တောမြို့နယ် ကြိမ်ချောင်း၊ ခွဆုံ၊ ကျိုက်ချောင်း၊ ဘူးသီးတောင်မြို့နယ် အထက်ဘိုကလေး၊ အောက်ဘိုကလေး ကျေးရွာတိမှာ ခိုလှုံနေကေပါရေ။ လဟိန်းမှာ အလုပ်အကိုင်ရှားပါးစွာအပြင် ARSA အန္တရာယ်နှင့် မိုင်းအန္တရာယ်ကြောင့် လုပ်ကိုင်စားသောက်ဖို့ အဆင်မပြေရေအတွက် အကူအညီတိ လိုအပ်နေစွာ ဖြစ်တယ်လို့ မြို့လေးမြို့တိက ဆိုကေပါရေ။ မြို့ဒေသခံအများစုစွာ ကျေးရွာအနီး တောတောင်တိမှာ ဟင်းရှာ၊ ငါးရှာ၊ ဝါးခုတ်၊ လယ်ယာလုပ်ငန်း လုပ်ကိုင်ကေပနာ အသက်မွေးဝမ်းကျောင်း ပြုနေကေသူတိ ဖြစ်ပါရေ။ လဟိန်းမှာ နေရပ်စွန့်ခွာပြီးကေ ပြောင်းရွှေ့လာသူတိစွာ လူသုံးကုန်ပစ္စည်းတိအပြင် သိုလှောင်ထားရေ ဆန်စပါးတိကိုလည်း မသယ်ဆောင်နိုင်စွာကြောင့် စားသောက်ရေး ပိုမိုကျပ်တည်းနေစွာ ဖြစ်တယ်လို့ ပြောကေစွာပါ။ မောင်တောဒေသမှာ ARSA အန္တရာယ်နှင့် မြေမြှုပ်မိုင်းအန္တရာယ်ကြောင့် တောတောင်အမှီပြုပနာ လုပ်ကိုင်စားသောက်နေကေတဲ့ ဒေသခံတိစွာ လုံခြုံရေး ခြိမ်းခြောက်ခံနေကေရပါရေ။ ပြီးခရေ တစ်ပတ်အတွင်း ရခိုင်ဒေသ ထူးခြားသတင်းတိကို ရွေးချယ်တင်ဆက်ပေးကေစွာ ဖြစ်ပါရေ။ အေအစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနေစွာ ဖြစ်လို့ စောင့်ပနာ နားထောင်ပေးကေဖို့လည်း ဖိတ်ခေါ်လိုက်ရပါရေ။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။